ແຫ່ງຊາດກໍໄດ້. ນີ້ ຄັນເປັນລັດຖະບານແຫ່ງຊາດແລ້ວກໍຫາທາງອອກຊິ ຫາທາງອອກວ່າອະໄລຈະປອດໄພປະເທດໄທ. ຄຳຕອບມັນກໍຈະບອກວ່າ ສີສົ້ມເຂົາຈະບອກວ່າ ປະເທດໃດແຂງແຮງຄືຜູ້ນັ້ນແຫຼະເປັນພວກເຮົາ. ແລະໃນໂລກນີ້ໃຄເປັນຜູ້ແຂງແຮງລະ? ກໍພວກປະຊາທິປະໄຕໃນໂລກນີ້ເຂົາແຂງແຮງ. ດັ່ງທຸກວັນນີ້ ຖ້າມັນເກີດບັນຫາຂຶ້ນມາ ເຮົາຈະໄປເພິ່ງໃຄລະ? ອາເມລິກາເຂົາກໍບອກວ່າ ໂອ້ຍ ໄທໄມ່ເຄີຍໄດ້ໃຍດີເຮົາ ໄມ່ຊ່ວຍ. ອາເມລິກາເມີນ. ຕອນນີ້ເປັນໂອກາດທີ່ອີຕາທຳຕ້ອງການພວກ ເອົາຊິ. ອີຕາທຳຕ້ອງການພວກ ໄປບອກອາເມລິກາ ບອກວ່າມາລົງທຶນໜ່ອຍນະ ລົງທຶນໜ່ອຍ ໃນປະເທດໄທມີເຍອະ ໃຫ້ລົງທຶນ ຜູກສຳພັນທະມິດຢ່າງດີນຽບ. ນີ້ແຫຼະພີ່ນ້ອງ ຢ່າບອກນະວ່າຈະຈັບມືກັບບັກສອນໄຊ ມັນໃຜຈະໄປຈັບມືກັບມັນ ບັກສອນໄຊ ມີແຕ່ພວກໄປຈັບມັນນະ ຈັບພໍຄືໆຊື່ໆເນາະ. ເອົາລະພີ່ນ້ອງ ຂ້າພະເຈົ້າໄດ້ບອກທາງອອກແລ້ວ ແຕ່ວ່າຖາມວ່າປະເທດໄທຈະທຳໄໝ? ໄມ່ມີທາງ ມັນເປັນໄປໄມ່ໄດ້ ທີ່ປະເທດໄທຈະໄປຈັບມືກັບອາເມລິກາ ເພາະປະຫວັດນັກຕໍ່ສູ້ເຫຼົ່ານັ້ນ ປະຫວັດຄົນເຫຼົ່ານັ້ນ ເຂົາໄມ່ໄດ້ຊອບອາເມລິກາ. ນາຍົກຈະກ້າຕັດສິນໃຈໄໝລະ? ທາງອອກຄືຈັບມືກັບຝ່າຍຄ້ານ. ຖ້າໄມ່ຢາກລົ້ມລັດຖະບານ ໄມ່ຢາກ ເນຍ ກໍຈັບມືກັບຝ່າຍຄ້ານ. ຈັບມືກັບຝ່າຍຄ້ານແລ້ວເປັນລັດຖະບານຮ່ວມກັນກໍໄດ້. ແກ້ມືແກ້ໝັດທີ່ມັນລົ້ມເຫຼວມາຜ່ານໃນອະດີດ ທີ່ເຄີຍຈັບມືວ່າຈະເປັນລັດຖະບານດ້ວຍກັນ ຕອນນີ້ມັນຈັບໄດ້ແລ້ວ. ເມື່ອກ່ອນຈັບມືກັນວ່າຈະຕັ້ງລັດຖະບານ ເສຍສັດຈະໄປດ້ວຍ ຕອນນີ້ກໍຈັບໄດ້. ຈະເປັນປໍລະປັກອະໄລ? ຈັບຊິ ເຈລະຈາຊິ ຮ່ວມເປັນລັດຖະບານໄດ້ເຍອະຂຶ້ນ ໄດ້ສຽງເຍອະໆຂຶ້ນ ຜ່ານສະພາໄດ້ ໃຫ້ມັນໝັ້ນຄົງຂຶ້ນ. ພູດນີ້ສະແດງວ່າໄທຕົກຢູ່ໃນດົງເສືອສິງ ຖ້າຢູ່ແບບນີ້ໄມ່ມີປະເທດຊ່ວຍເຫຼືອ ແລະ ຄຸ້ມຄອງໄທຕາຍ. ໂອ້ ກໍຢາກວ່າຈັ່ງຊັ້ນແຫຼະ ເຈົ້າໄປເຮັດສົງຄາມຕອນນີ້ບໍ່ໄດ້ ເພາະເຈົ້າບໍ່ມີເບື້ອງຫຼັງ. ຂະເໝນຢ່າງໜ້ອຍເຈົ້າ ເຂົາຂີ້ຈອກຢູ່ ແຕ່ເຂົາມີເບື້ອງຫຼັງ. ລາວນະ ຢ່າງໜ້ອຍເຂົາກໍມີເບື້ອງຫຼັງອີກ. ໜ້ອຍຢູ່ລາວ ບໍ່ມີ ເສດຖະກິດກໍບໍ່ມີ ຫຍັງກໍບໍ່ມີ ແຕ່ເປັນຈີນໝົດ. ຖ້າລົບກໍມີຈີນ ຖ້າກັບອາເມລິກາ ລາວຊິສະຍົກຢູ່ ຫວຽດນາມຊິສະຍົກຢູ່ກັບອາເມລິກາ ໄດ໋ພີ່ນ້ອງ. ເອົາ ມາບາດນີ້ ສຳລັບປະເທດລາວ ພູດປະເທດໄທເຍອະແລ້ວ ບອກເຫດຜົນທັງໝົດແລ້ວວ່າເປັນຫຍັງ ເຂົາສັກໃຫຍ່ຊື່ໆ ຈະນິ່ງກໍນິ່ງບໍ່ໄດ້ ຈະເສີຍກໍເສີຍບໍ່ໄດ້. ເພາະວ່າເຂົາຍຸເດ້ ໄມ້ເຂົາແທງກົ້ນຢູ່ເດ້. ໄມ້ເຂົາແທງກົ້ນຢູ່ ແທງບາດໃດກໍເຕັ້ນໂດດບາດນັ້ນເລີຍແຫຼະ. ດີບໍ່ດີນ້ຳຕາຄໍໜ້າພຸ້ນແຫຼະເດີ ພວກຜະເດັດການ. ກໍອັນນັ້ນກໍແມ່ນ ແຕ່ລາວມີອຳນາດນະ ຈະພູດອະໄລນະ ມີອຳນາດກໍເຮັດຕິ. ບໍ່ໃຫ້ເປັນກໍເຂົາກໍເປັນຜູ້ແທນໄດ້ລະເດ້ ກໍຮ່ວມມືກັບເຂົາມັນກໍໄດ້ເປັນ. ຕອນນັ້ນເຂົາເປັນເອງບໍ່ໄດ້ ເພາະມີ ສວ ກັ້ນກາງເຂົາຢູ່. ຕອນນີ້ ສວ ກໍບໍ່ມີແລ້ວ ສວ ກໍບໍ່ມີແລ້ວ ຮ່ວມມືກັບເຂົາເປັນລັດຖະບານໄດ້ນະ ເປັນທຳໄມ? ລຸງກໍປາກໄວເລີຍ ປາກໄວໂພດເດີ. ເອົາ ຢ່າເດີ ຂໍໂທດຂໍອະໄພໄປ ລຸງຂໍໂທດຂໍອະໄພນະ. ແລ້ວມາບາດນີ້ ມາບາດນີ້ ເອົາ ເປັນແນວໃດ? ລາວ ອ້າຍລາວ ທ້າວສອນໄຊ ທ້າວທອງລຸນ ດີໃຈວ່າ ອອກຂ່າວຢ່າງຍິ່ງໃຫຍ່ ເປີດປະເທດໃຫ້ຈີນລົງທຶນ. ຟັງບໍ່ທັນລຸງເວົ້າຫຍັງເກາະ. ກໍໄປເປີດຟັງຄືນເດີ ເວົ້າບໍ່ໃຊ້ຄືນເດ້ ບໍ່ຣີຄອດຄືນເດ້. ບາດນີ້ພີ່ນ້ອງ ດີໃຈວ່າໄດ້ສົ່ງໝາກມ່ວງອອກໄປຫຼາຍຕັນ ຫຼາຍໂຕນເມືອງຈີນ ສົ່ງມັນຕົ້ນ ສົ່ງໝາກຖົ່ວລຽນ ສົ່ງໝາກເຂົ້າໂພດ ສົ່ງແຕງໂມ ຂົນໄປເປັນລົດເປັນໂຕນເປັນຕັນ ແຕ່ທຳໄມລາວຍັງຈົນຢູ່? ທຳໄມລາວຍັງຈົນຢູ່? ຕາມໄປດູຊິ ສວນມະມ່ວງທີ່ສົ່ງອອກນັ້ນ ເຂົາມາປູກໄດ້ 8-9 ປີ 10 ປີແລ້ວ 5 ປີຢ່າງຕ່ຳ ເກີດຜົນແລ້ວ ສຸກເຕັມທີ່ແລ້ວ. ຟາມຂອງຈີນມາປູກ ຟາມຂອງຈີນມາເກີດ ມາປູກນະ ຊານວິດ ຟາມຂອງຈີນມາປູກ ແລ້ວທຳຍັງໄງ? ຕອນນີ້ ຂົນຂອງຈີນກັບໄປປະເທດຂາຍ ເງິນເຂົ້າກະເປົາໃຄ? ໄມ່ຕ້ອງເອົາເງິນມາໃຫ້ລາວນະ. ນາຍທຶນທີ່ຢູ່ຈີນໂອນເງິນໃຫ້ກັນເອງ ຜ່ານລະບົບບຣິກ ຜ່ານລະບົບອະໄລກໍແລ້ວແຕ່ ເອົາເງິນປ່ອນໃສ່ຖົງທະນາຄານໃຫ້ ສົ່ງເງິນເຂົ້າທະນາຄານໃຫ້. ຟາມຈີນກໍເປັນທຶນຈີນ ຊື້ເອງ ຂາຍເອງ ປູກເອງ ກິນເອງ. ຄົນລາວທຳອະໄລ? ໝາກມ່ວງຈີນສົ່ງໃຫ້ຈີນ ຂົນໄປຈີນ ຜູ້ຂົນອາດຈະໄດ້ຄ່າຂົນສົ່ງ ແຕ່ລົດກໍເປັນຂອງຈີນອີກດ້ວຍ ເພາະຕິດໜີ້ຈີນຊື້ລົດມາ. ຄົນລາວກໍເປັນອະໄລ? ນ້ຳມັນກໍຂອງຈີນ ລົດກໍຂອງຈີນ ມະມ່ວງກໍຂອງຈີນ ຟາມກໍຂອງຈີນ ຜູ້ຂາຍກໍຂອງຈີນ ຜູ້ບໍລິໂພກກໍຂອງຈີນ ຜູ້ລົງທຶນກໍຈີນ. ລາວໄດ້ອະໄລ? ໄດ້ນ້ຳໃຕ້ສອກ. ໄດ້ອີ່ຫຍັງ? ໄດ້ແຄ່ນັ້ນ. ບາງທີຄົນລາວໄປທຳງານໃຫ້ຄົນຈີນ ກໍໄມ່ໄດ້ເງິນເດືອນ. ຜູ້ຍິງລາວໄປທຳງານສວນໝາກມ່ວງ ໄມ່ໄດ້ເງິນເດືອນ. ໝາກມ່ວງໄມ່ທັນໄດ້ຂາຍ ມັນບອກ ເງິນເດືອນໄມ່ໄດ້. ໄປຖ້າໄດ້ເປັນເດືອນກໍໄມ່ໃຫ້. ຮ້ອງເຮຮາກໍໄມ່ໃຫ້. ດີບໍ່ດີ ຄົນໃໝ່ມາ ໄມ່ຮູ້ ກູໄມ່ຮູ້ ກູໄມ່ໄດ້ຕິດໜີ້ພວກສູ. ຄົນໃໝ່ມານະ ຄົນເກົ່າກັບບ້ານ. ຄົນຈີນໜ້າເໝືອນກັນ. ອ້າຍຄົນລາວກໍບໍ່ຈັກວ່າຜູ້ໃດຕິດໜີ້ ມີແຕ່ໄປບອກວ່າຈີນຕິດໜີ້ ແຕ່ບໍ່ຈັກຊື່ຫຍັງ ຊື່ວ່າເຟິງເຟິງນະ. ອາເຟິງເນຍ ຕິດເນຍ ມັນໄປແລ້ວນະ ໄປເມືອງຈີນແລ້ວ ໄປປັກກິ່ງແລ້ວນະ. ໄປເມືອງຈີນແລ້ວນະ ຄົງນັ່ງໄປເມືອງຈີນແລ້ວ ເຮົາໄມ່ໄດ້ຕິດໜີ້ຄົງ. ເງິນເດືອນເຮົາກໍຈ່າຍໄປແລ້ວນະ ໃຫ້ໄປແລ້ວນະ ຄົງຈະມາທວງອະໄລ? ນີ້ແຫຼະ ອ້າຍລາວກໍໄປບອກໃນສະພາຢ່າງໃຫຍ່ໂຕໂຫຖານ. ຕອນນີ້ ພວກເຮົາ ຄະນະພັກ ຄະນະລັດຖະບານ ໄດ້ສ້າງເສດຖະກິດ ໄດ້ສ້າງຜົນງານອັນໃຫຍ່ຫຼວງ ໄດ້ຂາຍຜົນລະໄມ້ໝາກມ່ວງໄປໃຫ້ເມືອງຈີນ ເປັນຫຼາຍ ຫຼາຍຮ້ອຍໂຕນ ຊຶ່ງບໍ່ເຄີຍມີໃນປະຫວັດສາດ. ສິນຄ້າຂອງລາວສົ່ງໄປຈີນ ເປັນຄັ້ງປະຫວັດສາດ. ທາງລັດຖະບານຂໍໃຫ້ພີ່ນ້ອງຄົນລາວເວົ້າຕາມດັງໆ. ຂໍໃຫ້ພີ່ນ້ອງຄົນລາວຊົມເຊີຍດັງໆ. ຊົມເຊີຍ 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 ເຈັກກິນຫົວ ຊົມເຊີຍ ແກ້ວກິນຫົວ ຊົມເຊີຍ ຂີ້ຂ້າແກ້ວ ຊົມເຊີຍ ຂີ້ຂ້າເຈັກ. ໄປຖາມປະຊາຊົນລາວ ອີ່ຫຼ້າ ມຶງປູກໝາກມ່ວງສົ່ງຈີນບໍ? ໂອ້ຍ ຊິສົ່ງຫຍັງ? ຂ້ອຍກໍເປັນຄົນຖາງຫຍ້າ. ແລ້ວໄປຖາມອີ່ໜຶ່ງອີກ ອີ່ນາງ ມຶງໄປເຮັດການຢູ່ຫັ້ນ ມຶງເຮັດຫຍັງ? ໂອ້ຍ ຂ້ອຍກໍມາເປັນນາງບຳເລີຄົນຈີນເຮັດສວນນີ້ແຫຼ້ວ ເປັນເມຍເຂົາ. ໄປຖາມອີ່ໜຶ່ງ ມຶງເຮັດຫຍັງ? ຂ້ອຍກໍໃສ່ສີດຢາ ສີດຢາສວນມະມ່ວງ ຂ້ອຍກໍຫໍ່ໝາກມ່ວງ. ເອົ້າ ດຽວນີ້ວ່າມຶງເປັນເຈົ້າຂອງສວນ ບໍ່ແລ້ວ. ສວນບັກໃຫຍ່ປານນັ້ນປານນີ້ ຂ້ອຍຊິເປັນເຈົ້າຂອງໄດ້ຈັ່ງໃດ? ຂ້ອຍຊິເປັນເຈົ້າຂອງໄດ້ຈັ່ງໃດ? ສວນໃຫຍ່ປານນີ້ ພໍ່ລຸງເອີຍ ແມ້ແຕ່ປູກໝາກມ່ວງຂ້ອຍກໍຍັງບໍ່ເປັນ. ຂ້ອຍກໍມາເຫັນຕອນໝາກມ່ວງຕອນນີ້ ຈີນມັນບອກໃຫ້ຕອນແບບນີ້ ປາດຕົ້ນນີ້ມາສຽບໃສ່ຕົ້ນນັ້ນ ໃຫ້ຕົ້ນມັນເຕ້ຍ ຕັດຕົ້ນເຕ້ຍມາປູກຕໍ່ ຕົ້ນໜຶ່ງໃຫ້ໄດ້ເປັນ 100 ຕົ້ນ 1000 ຕົ້ນ. ຂ້ອຍຫາກໍມາຮູ້ ແຕ່ດຽວນີ້ລຸງເອີຍ ຂ້ອຍບໍ່ມີດິນຊິປູກ. ເອົ້າ ດິນມຶງໄປໃສ? ດິນພໍ່ແມ່ຂ້ອຍເອົາໄປຈຳນອງເບິດແລ້ວ ເອົາໄປຊື້ລົດ ຊື້ລົດມືສອງ ມັນຕາຍແລ້ວ ລົດກໍໄດ້ຖິ້ມໄວ້ຢູ່ແຈນ. ເອົ້າ ດິນບໍ່ມີເຮັດຈັ່ງໃດລະ? ຂ້ອຍກໍຈັ່ງຊີ້ແຫຼະລຸງເອີຍ ຂ້ອຍທຸກຫຼາຍ ຊ່ວຍຂ້ອຍແດ່. ຂ້ອຍໄປຫາຮັບຈ້າງກິນລຸງເອີຍ ແຕ່ລະມື້ແຕ່ລະວັນນີ້ ຄົນລາວສ່ວນໃຫຍ່ກໍໄປຫາຮັບຈ້າງກິນ. ສະບາຍດີຊົມພູ. ຖ້າແທ້ໆກໍເດັກນ້ອຍລູກຫຼານຂ້ອຍກໍໜີໄປໄທເບິດ. ຂ້ອຍມີລູກສີ່ຄົນ ຜູ້ນ້ອຍຂ້ອຍ 18 ປີ ມັນໄປໄທແລ້ວ ໄປເບິດ ສີ່ຄົນ ໄປເມືອງໄທເບິດ. ເຂົາໄດ້ມາຢາມບ້ານຢູ່ບໍ່? ບໍ່ໄດ໋. ເຂົາບໍ່ມາ ເພາະວ່າເຂົາກໍບໍ່ໄດ້ເງິນ ເຂົາກໍພໍກຸ້ມປາກເຂົາ. ອີໜຶ່ງກໍໄດ້ຜົວໄດ້ລູກຢູ່ເມືອງໄທພຸ້ນ ບັກໜຶ່ງກໍໄດ້ເມຍຢູ່ເມືອງໄທພຸ້ນ ໄດ້ລູກ ບໍ່ມາ ບໍ່ມາຢາມບ້ານຈັກເທື່ອ ລູກສີ່ຄົນໄປນະ. ເອົ້າ ເປັນຫຍັງເຂົາບໍ່ມາ? ເງິນເຂົາບໍ່ພໍໃຊ້ ເຂົາມີ. ເຈມບອກວ່າ ຕອນນີ້ລຸງບໍ່ສະຫງົບແລ້ວຢູ່ລາວ. ເອົ້າ ມັນຊິສະຫງົບຈັ່ງໃດ ກໍລຸງເວົ້າມານີ້ແຫຼະ. ຄວາມຈິງໄດ໋ນີ້ນະ. ນັ້ນແຫຼະ ແລ້ວເຈົ້າຢາກໄປຫຼິ້ນກັບມັນ ຄັນເຈົ້າຢາກໄປຫຼິ້ນກັບມັນ ເຈົ້າຢາກໄປເຂົ້າທາງຈີນ ວ່າມັນເປັນມະຫາອຳນາດຢູ່ໃກ້ເຈົ້າ ແລ້ວຄົນໄທກໍເປັນຈີນເຍອະ ມັນຊິພູດກັນງ່າຍ ເວົ້າພາສາດຽວກັນ ເວົ້າກັບອັງກິດ ເວົ້າກັບອາເມລິກາ ມັນບໍ່ໄດ້. ແຕ່ວ່າຢ່າງໜ້ອຍອາເມລິກາ ຖາມວ່າອາເມລິກາເອົາອະໄລຂອງປະເທດໄທ? ມັນຍຶດອະໄລ? ອາເມລິກາມັນຍຶດອະໄລປະເທດໄທ? ໄມ່ໄດ້ຍຶດອະໄລ. ຄົນໄທໄດ້ປະໂຫຍດຈາກອາເມລິກາເຍອະ. ແຕ່ຄົນຈີນຍຶດອະໄລຈາກປະເທດໄທ? ເຍອະເໝືອນກັນນະ. ໃນຕອນນີ້ມັນເອົາເຍອະນະ. ນີ້ແຫຼະພີ່ນ້ອງ. ແລ້ວຄົນລາວເດ? ລຸງສຸນທະລາ ເຈົ້າແຜ່ນດິນຢູ່ກໍບໍ່ມີ ເຈົ້າຊິໄປເວົ້າປະເທດໄທເພິ່ນເຮັດຫຍັງ? ເຈົ້າເປັນຫຍັງບໍ່ເວົ້າເລື່ອງລາວ? ອ້າວ ກໍເວົ້າອ້ອມໂລກນີ້ໃຫ້ເຈົ້າເຫັນ ໃຫ້ເຈົ້າເຫັນຄວາມຈິງ ໃຫ້ເຈົ້າຮູ້ຈັກຄວາມຈິງອ້ອມໂລກນີ້ນະ ເນາະ. ໃນເມື່ອເຈົ້າຮູ້ຄວາມຈິງແລ້ວ ເຈົ້າຊິຕັດສິນໃຈໄດ້. ໃຫ້ຄົນລາວຕື່ນນອນ ໃຫ້ພີ່ນ້ອງຄົນໄທເຫັນຄວາມຈິງ ແຄ່ນັ້ນ. ໄມ່ໄດ້ໄປເບລມອະໄລ ໄມ່ໄດ້ໄປດູຖູກອະໄລ ໄມ່ໄດ້ໄປໂຈມຕີອະໄລ ແຄ່ພູດຄວາມຈິງນະຄັບ. ແລ້ວຂໍໃຫ້ພີ່ນ້ອງຄົນໄທຄົນລາວຮ່ວມໃຈກັນເພື່ອເສລີພາບ ແລະ ປະຊາທິປະໄຕໃນອະນາຄົດ. ແມ່ນແລ້ວ ມັນຕ້ອງອ້ອມແຫຼະ. ດັ່ງນັ້ນພີ່ນ້ອງ ສະບາຍດີຄຸນຄົງ ໃນເມື່ອມັນເກີດແບບນີ້ແລ້ວ ຊານວິດວ່າ ເອົາເປັນເອົາຕາຍ ພວກຄອມມິວນິດຕ້ອງຂ້າລ້າງເຜົ່າພັນພວກມັນຢ່າງດຽວຄັບ ທຳເໝືອນທີ່ພວກມັນເຄີຍທຳໃຫ້ໄວ້ກັບເຈົ້າຊີວິດ. ຄົງໄມ່ຈຳເປັນນະ ຊານວິດ ໄມ່ຈຳເປັນຕ້ອງຂ້າລ້າງເຜົ່າພັນ ໄມ່ຈຳເປັນຕ້ອງຂ້າກັນ ແຄ່ເຮົາປ່ຽນນະໂຍບາຍການເມືອງແຄ່ນັ້ນ ເຮົາກໍຊະນະແລ້ວ. ສະບາຍດີບຸນສາ ເຮົາໄມ່ຈຳເປັນຕ້ອງຂ້າກັນ ເຮົາແຄ່ປ່ຽນນະໂຍບາຍການເມືອງ ເຮົາຄ່ອຍເອົາຄວາມຈິງຂຶ້ນມາພູດ ແລ້ວເຮົາກໍຊະນະແລ້ວເນາະ. ເໝືອນດັ່ງຄົນຢູເຄຣນເຂົາເອົາຄວາມຈິງມາພູດ. ຂົວໄຄຣເມຍຖືກຖະຫຼົ່ມໄປນະ ຖືກວາງລະເບີດ ເຕືອນສະຕິນາຍປູຕິນ. ນາຍປູຕິນບອກວ່າຕອນນີ້ຕ້ອງການເຈລະຈາຕໍ່ໄປ. ນີ້ ແລ້ວວ່າຈັ່ງໃດອີກພີ່ນ້ອງ? ຕອນນີ້ຢູເຄຣນຖະຫຼົ່ມ